འཆི་བའི་ཉི་འོད་ཟེར། གཟུགས་ཅན་གྱི་ནང་ནས་ཆི་ཟེར་ན་མ་བསྡུས་པའི་གཟུགས་ཅན་གྱི་རྒྱན་ཡང་ཡོད་གི་ཟེར། ད་རུང་ཞིབ་ཏུ་བཤད་ན་ཆི་ཟེར་ན་སྐབས་ལ་ལ་ན་རང་བཞིན་བརྗོད་པའི་རྒྱན། འགའ་ཞིག་ན་ཆི་ཟེར་ན་རིགས་བརྗོད་ཀྱི་རྒྱན་གྱི་ཅང་ཡང་ཆི་ཟེར་ན་ཡོད་གི་ཟེར། ད་འདི་ཚོ་ཆི་ཟེར་ན་ཞིབ་མོ་ཡིན་ནས་དགོས་དོན་མེད་གི། འདི་ལེའུ་གསུམ་པ་ནང་གི་ཆི་ཟེར་ན་དོན་ཚན་གསུམ་པ་ཡིན། དེ་ནས་འུ་ཆོས་སློབ་ཚན་གསུམ་པ། ལེའུ་གསུམ་པ་གི་ནང་གི་དོན་ཚན་བཞི་བ་བཤད། དོན་ཚན་བཞི་བ་འདི་ཆི་ཟེར་ན་ལྷ་ཆེན་གྱིས་དངོས་གྲུབ་སྟེར་མ་ཐུབ་ག། ལྷ་མོ་དབྱངས་ཅན་མ་ཆི་ཟེར་ན་ལྕེ་ལ་བཀོད་ཚུལ་དེ་ར། འདིའི་ནང་ན་དོན་གྱི་ཆ་ནས་ཡིན་ན་ཆི་ཟེར་ན་འདི་མོ་ཟིག་གི་རིམ་པ་ལྔ་ཡེད་རྒྱུ་ཡོད་གི། དང་པོ་ཡིན་ན་མགྲིན་བཅུ་གི་ཚིག་ཐམས་ཅད་ལྷ་ཆེན་གྱིས་ཆི་ཟེར་ན་གོ་ནོ་དེ་བསྟན་པ། གཉིས་པ་ཡིན་ན་ཆི་ཟེར་ན་ལྷ་ཆེན་པོས་དངོས་གྲུབ་སྟེར་མ་ནུས་པར་ངོ་ཚ་བར་གྱུར་པའི་ཚུལ་བསྟན་པ། གསུམ་པ་ཡིན་ན་དབྱངས་ཅན་མགྲིན་བཅུའི་ལྕེ་ལ་བཀོད་པའི་ཚུལ་བསྟན་པ། དེ་ནས་ཆི་ཟེར་ན་ལྷ་ཆེན་གྱིས་དངོས་གྲུབ་བྱིན་པའི་བསྟོད་བྱས་པ། ལྔ་བ་ཡིན་ན་ཆི་ཟེར་ན་མགྲིན་བཅུ་ཡིད་ཚིམ་པ་བཅས་འདི་མོ་དོན་ཚན་གྱི་ལ་ཁ་ནས་ཆི་ཟེར་ན་དོན་གྱི་ལ་ཁ་ནས་སོང་ན་ལྔ་ཡོད་གི། དང་པོ་མགྲིན་བཅུའི་ཚིག་ཐམས་ཅད་ལྷ་ཆེན་གྱིས་ཐོས་པའི་ཚུལ་བསྟན་པ་ར། འདི་ལ་ཞང་ཞུང་བ་གིས་ཆི་ཟེར་ན་གསུངས་པའི་ཆི་གསུངས་གི་ཟེར་ན། དེ་བོར་ཡུན་རིང་བྱ་དཀའ་དག། ཐེ་ཚོམ་མེད་པར་སྤྱད་པའི་ཚིག། དེ་ལྟར་དཀའ་ཆད་སྨྲ་བ་ནི། ནེ་ཙོའི་སྒྲོ་ཚུལ་ཅན་གྱིས་ཐོས་ཟེར་གི། འདི་ནས་དེ་བོ་ཟེར་གོ་ནོ་སྐད་ཆི་ཟེར་ན་བརྡ་རྙིང་ཟིག་རེད། ནང་དོན་ཡུན་རིང་ལ་གཉིས་ཀ་གཅིག་ར་གཅིག་རེད། གོ་དོན་ཡིན་ན་ཆི་ཟེར་ན་སྲིན་པོ་གི་རྒྱལ་པོ་འབོད་སྒྲོགས་ཟེར་གོ་ནོ་འདི་གིས་འཆི་བ་མེད་པའི་དངོས་གྲུབ་འདོད་པའི་དོན་དུ། ཡུན་རིང་བོ་རང་གི་རྩ་དང་རྒྱུས་པ་འདི་ཕྱུང་སྟེ་དང་པི་ཝང་གི་རྒྱུད་སྐུད་དེ་དང་། ད་ལྷ་ཆེན་དབང་ཕྱུག་ལ་མཆོད་པའི་རོལ་མོ་དྲངས་ཟིག། དེས་མི་ཚད་ཀྱི་རང་གི་མགོ་བོ་རྣམས་ཀྱང་ཕངས་མེད་དུ་བཅད་དེ་སྦྱིན་སྲེག་གི་རྫས་སུ་བྱིན་པ་སོགས་སུས་ཀྱང་བྱ་དཀའ་བའི་ཆི་ཟེར་ན་དཀའ་ཐུབ་དེ་ཆི་ཟེར་ན་སྤྱད་ཟིག། དེ་སྤྱད་ནས་མི་ཚད། ད་གོང་ནས་འུ་ཆོས་བཤད་མ་ཐག་པ་ཡིན་ན། བཤད་མ་ཐག་པའི་ཆི་ཟེར་ན་ཇི་སྲིད་གོས་ལ་སོགས་པའི་ཆི་ཟེར་ན་གསུང་འདི་དག་གིས་ཆི་ཟེར་ན་ཁིར་གི་མཆོད་པ་ཡེད་ཟིག། མཆོད་པ་ཡེད་ནོ་གི། ཁིར་གིས་བྱ་དཀའ་བའི་གནས་ཚུལ་དེ་དག། དཀའ་ཐུབ་སྤྱད་པའི་གནས་ཚུལ་དེ་དག་གོང་གསལ་གྱི་ཆི་ཟེར་ན་བཅའ་སྡེ་གི་རྩོམ། དབྱངས་ཨི་ལ་སྦྱར་བའི་ཆི་ཟེར་ན་བཅའ་སྡེ་གི་རྩོམ་དེ་སྦྱར་ཆི་ཟེར་ན་ཡར་ར་ཞུས་ནོ་དེ་ད། ཐེ་ཚོམ་མེད་པར་སྤྱད་པའི་ཚིག། ཚ་རྒྱུ་ཚོམ་རྒྱུ་མེད་ལ། སོམ་ཉི་མེད་པ། ཡིད་ལ་ཆི་ཟེར་ན་ཞེན་ཐག་མི་འཛིན་པ། བློ་སེམས་གཉིས་ཀར་མེད་པའི་སྒོ་ནས་ཆི་ཟེར་ན་ཐད་ཀར་ཆི་ཟེར་ན་སྤྱད་པའི་ཚིག། སྨྲས་པའི་ཚིག་ཟེར་ནོ་ཞིག་ར་ཅིག། དེ་བཞིན་དུ་ཆི་ཟེར་ན་སྨྲས་ནོ་གི་ཚིག་འདི་ཐམས་ཅད། དེ་ལྟར་དཀའ་ཆད་སྨྲ་བ་ནི། ཇི་ལྟ་བུའི་སྒོ་ནས་ཆི་ཟེར་ན་སྨྲ་བ་གི་ཟེར་ན། དཀའ་ཆད་ཟེར་ནོ་ཐང་ཆད་པ་ར། དཀའ་ཐང་ཆད་པ། ཐང་ཆད་རྒྱུ་ར། དབུགས་ཧལ་ཧལ་གྱི་སྒོ་ནས་ཆི་ཟེར་ན་ཡར་ར་ཞུས་ཟིག། སུ་ཞུས་ཟིག་ཟེར་ན། ལྷ་ཆེན་པོ་དབང་ཕྱུག་ལ་ཞུས་ཟིག། ལྷ་ཆེན་པོ་དབང་ཕྱུག་ལ་ཞུས་པའི་ཚིག་དེ་དག་ད་ཆི་ཟེར་ན་སྐབས་འདི་ལ། ནེ་ཙོའི་སྒྲོ་ཚུལ་ཅན་གྱིས་ཐོས། སུས་གོ་སོང་ཟིག་ཟེར་ན། ནེ་ཙོའི་སྒྲོ་ཚུལ་ཅན། ལྷ་ཆེན་དབང་ཕྱུག་གི་མཚན་གྱི་རྣམ་གྲངས་རེད། ནེ་ཙོའི་སྒྲོ་ཚུལ་ཅན་ལྷ་ཆེན་དབང་ཕྱུག་གིས་ད་ཆི་ཟེར་ན་དེ་ཐམས་ཅད་ཇི་མ་ཇི་བཞིན་དུ་ད་ཆི་ཟེར་ན་གོ་སོང་ཟིག། འདིའི་ནང་ནས་གཙོ་བོ་ཆི་བཤད་གོ་ནི་རེད་ཟེར་ན། ད་གོང་གི་ཆི་ཟེར་ན་སྲིན་པོ་གི་རྒྱལ་པོ་ལང་ཀ་མགྲིན་བཅུ་གིས། ངལ་ཐང་ཆད་རྒྱུ་ར་དབུགས་ཧལ་ཧལ་དུ་འབྱིན་པའི་སྒོ་ནས་ཟེར། ད་ཁྱེད་ཆོ་བ་གི་འདི་མོ་གི་སྒོ་ནས་ཆི་ཟེར་ན་གསོལ་བ་བཏབ། འདི་མོ་གི་ཆི་ཟེར་ན་མཆོད་བརྗོད་ཡེད་ལ། འདི་མོ་གི་ཆི་ཟེར་ན་དཀའ་ཐུབ་ཡེད་ལ་ཟེར་གོ་ནོ། འདི་གི་གནས་ཚུལ་འདི་བཤད་ནོ་ད་ཆི་ཟེར་ན་སུས་གོ་སོང་ཟིག་ཟེར་ན། ལྷ་ཆེན་དབང་ཕྱུག་གིས་གོ་སོང་ཟིག་ཟེར་ནོ་ནང་དོན་འདི་རེད། འདིའི་རྒྱན་ཡིན་ན་ཆི་ཟེར་ན་ཀ་ཕྲེང་གི་རྒྱན་གྱི་ནང་གི་བྱ་སླ་བའི་རྒྱན་རེད། བྱ་སླ་བའི་རྒྱན་རེད། ད་སྡེ་ལ་བསྐོར་ཡོད་ཀ། ཏ་ཐ་ད་ན་ཟེར་ཡོད་ཀ། དེའི་མགོ་ལ་ཆི་ཟེར་ན་དབྱངས་ཨེ་སྦྱར་ཡོད་ཀ། དེས་ན་དབྱངས་ཨེ་ལ་ངེས་པའི་ཆི་ཟེར་ན་ཡང་ཀ་ཕྲེང་གི་རྒྱན་རེད། འདི་ཙི་གེ་ཟིག་ཆི་ཟེར་ན་སྦྱོར་སླ་ནི་རེད། སྦྱོར་སླ་ནོ་གི་རྐྱེན་གིས་འདི་ཆི་ཟེར་ན་བྱ་སླ་བའི་ཀ་ཕྲེང་གི་རྒྱན་གྱི་ཆི་ཟེར་ན་ཁོངས་སུ་ཞུགས་ནི་རེད། རྐང་བ་བཞི་བ་གི་ནང་ནས་ཆི་ཟེར་ན། ནེ་ཙོའི་སྒྲོ་ཚུལ་ཅན་གྱིས་ཐོས་ཟེར་ཡོད་ཀ། འདི་ཐོས་པའི་ཆི་ཟེར་ན་བྱ་བ་དེ་གཙོ་བོ་བརྗོད་གོ་གི། དེས་ན་བྱ་བ་རང་བཞིན་བརྗོད་པའི་རྒྱན་རེད། དེ་ནི་དོན་ཚན་བཞི་བ་གི་ནང་གི་དང་པོ་དེ་གོ་མོ་རེད། གཉིས་པ་ཡིན་ན་ལྷ་ཆེན་པོས་དངོས་གྲུབ་སྟེར་མ་ནུས་པར་ངོ་ཚ་བར་གྱུར་པའི་ཚུལ་བསྟན་པ་ཟེར་ཡོད་ལ། འདིའི་ནང་ན་ཤོ་ལོ་ཀ་གཉིས་ཡོད་གི། དང་པོ་ཡིན་ན་ཆི་ཟེར་ན། འཆི་བདག་གི་བདུད་དང་འགྲོགས་ཀྱང་མི་འཆི་བ་འདོད་པའི་འབོད་སྒྲོགས་ཀྱི་ངང་ཚུལ་བསྟན་པ། ཁི་གེ་ཆི་ཟེར་ན་བྱུང་ནས་ཡིན་ན་འཆི་བདག་གི་བདུད་དང་ལུས་དང་གྲིབ་མ་བཞིན་དུ་འགྲོགས་ཡོད་ནི་ར། ཁྱོད་སྐྱེ་བ་ཟིག་ཡོད་ན་ཆི་ཟེར་ན་འཆི་བ་ཟིག་ཡོད་ནི་རེད། མི་འཆི་བའི་དངོས་པོ་ཆི་ཟེར་ན་འཇིག་རྟེན་ན་མི་སྲིད་པ་ཟིག་ར། དེ་ནོ་རྐྱེན་གིས་སྲིན་པོ་གི་རྒྱལ་པོ་འདི་ཆི་ཟེར་ན་བླུན་པོ་ཟིག་རེད། རང་གི་དུས་ནམ་ཞིག་གི་ཚེ་ན་ཆི་ཟེར་ན་ལྔ་པའི་ལམ་དུ་འགྱོ་རྒྱུ་རེད། ཤི་རྒྱུ་རེད། ཤི་རྒྱུ་རེད་དྲ་ར། ད་འོང་ཆི་ཟེར་ན་ཁི་གེ་ཤི་ན་འདོད་གི་མེད་ལ་ཟེར་ར་གི། དེས་ན་ད་སྲིན་པོ་གི་ངང་ཚུལ་ཇི་ལྟ་བུ་རེད་ཟེར་ན་བླུན་པོ་ལྟ་བུ་རེད། དེའི་ངང་ཚུལ་བསྟན་པ་རེད། གཉིས་པ་ཡིན་ན་ཆི་ཟེར་ན་དབང་ཕྱུག་ངོ་ཚ་བར་གྱུར་པའི་ཚུལ་བསྟན་པ། ལྷ་ཆེན་དབང་ཕྱུག་གིས་ཆི་ཟེར་ན་ད་མགོ་ནས་ཆི་ཟེར་ན་ཁྱེད་ང་དངོས་གྲུབ་སློང་ར། ངས་ཁྱོད་འཆི་བ་མེད་པའི་དངོས་གྲུབ་སྟེར་ཟེར་ཁི་གེ་ལབ་རྒྱབ་ནི་ར། དེའི་ཕྱིར་སོང་ད་དང་ད་ཆི་རེད་ཟེར་ན་ཁོས་ཁྱོད་འདི་མོ་གི་ཆི་རེད་ཟེར་ན་བ་གི་དཀའ་བ་ཟིག་སྤྱད་ལས། སྡུག་མྱོང་ང་ཟེར། དེས་ན་ད་ཁྱོས་ང་ཆི་རེད་ཟེར་ན་དངོས་གྲུབ་སྟེར་དགོས་ག་ཟེར། དངོས་གྲུབ་དངོས་སུ་སོང་བཏང་ནས་སྐབས་དེ་ལ་ཁི་གེ་སྟེར་རྒྱུ་གི་ནུས་པ་མེད་སོང་། ནུས་པ་མེད་ལས་ད་ཆི་རེད་ཟེར་ན་ངོ་ཚ་སོང་ནོ། འདི་མོ་ཆི་རེད་ཟེར་ན་ཤོ་ལོ་ཀ་གཉིས་ཀྱི་དོན་བསྟན། དང་པོ་ཡིན་ན་ཆི་རེད་ཟེར་ན། རྟག་ཏུ་འཚེ་བྱེད་རྟ་དམར་ཅན། ཡིད་འདྲའི་སྲོག་གི་བཞོན་པ་སྟེ། འདི་དང་འགྲོགས་པའི་འབོད་སྒྲོགས་སྲོག། ཉལ་འགྲོ་གཡོ་མེད་རེ་བ་དེས། ཞང་ཞུང་བ་གིས་ཆི་རེད་ཟེར་ན། གསུངས་ད། འདིའི་གོ་དོན་ཆི་ཟིག་རེད་ཟེར་ན། དུས་རྟག་ཏུ་སེམས་ཅན་ཐམས་ཅད་ལ་གནོད་ཅིང་འཚེ་བར་བྱེད་པའི་རྟ་དམར་ཅན། རྟ་དམར་ཅན་ཟེར་གོ་ནོ་འདི་འུ་ཆོས་མགོན་པོ་བཤད་དང་། མེ་དང་མེ་ལྷ། རླུང་དང་རླུང་ལྷ་ཟེར་གོ་ནོ། འདིའི་སྐབས་འདི་ཆི་རེད་རླུང་ལ་གོ་རྒྱུ། རླུང་གི་དོན་རེད། རྟ་དམར་ཅན། སྲིད་ཅིང་བཟློག་པར་དཀའ་བའི་སྐྱེ་བ་དང་རྒ་བ། ན་བ། རྒུད་པ། འཆི་བ། འདི་མོ་ཆི་རེད་ཟེར་ན་རིམ་པ་ལྔ་ཅིག་ཡོད་ཀ། འོ། འདི་གི་ཆི་རེད་ན་སྐྱེ་རྒ་ན་འཆི་གི་བྱེད་པོ་དེ་གང་རེད་ཟེར་ན་རླུང་རེད། རླུང་འདི་གིས་ཆི་ཟིག་ཡེད་གོ་གི་ཟེར་ན། དུས་རྟག་ཏུ་སེམས་ཅན་གི་ཆི་རེད་ན་ཚེ་སྲོག་འདི་ལ་གནོད་ཅིང་འཚེ་བར་བྱེད་པ། འདི་མོ་གི་ཆི་རེད་ན་བདག་ཉིད་ཅན་འདི་རེད། དེ་ལྟ་བུའི་རླུང་དེ་གིས་ཡིད་འགྲོ་དེ་སེམས་དང་ལྡན་པའི་འགྲོ་བ་ར། ཡིད་འགྲོ་ཟེར་ནོ། སེམས་ལྡན་གང་ཟག་གི་མྱིང་རེད། ཨོ། ཡིད་དང་ལྡན་པའི་ཆི་རེད་ཟེར་ན། འགྲོ་བ་འདི་ཐམས་ཅད་ཀྱི་སྲོག་དེ། གཤིན་རྗེ་གི་འདི་ན་ཆི་རྒྱུ། གཤིན་ཟེར་གོ་ནོ་ཤི་བོ་གི་དོན་རེད། ཤི་བོ་གི་རྗེ་བོ་ཡིན་ན་གཤིན་རྗེ་ཆོས་རྒྱལ་རེད་ཟེར་གོ་ནོ་ད་དེ་རེད། ཨོ། གཤིན་པོ་གི་རྗེ་བོ་གི་ཆི་རེད་ཟེར་ན། ངན་སོང་ཆི་རེད་ཟེར་ན་ཁྲིད་རྒྱུ་གི་བཞོན་པར་གྱུར་པ་ཡིན་ཏེ། ད་དེ་སོང་ཆི་རེད་ཟེར་ན། འགྱོ་རྒྱུ་གི་ཆི་རེད་ཟེར་ན་རྟ་འདྲ་མོ་རེད། ཁི་གི་རྟ་འདྲ་མོ་རེད། ཁི་གི་སྲོག་གི་ཆི་རེད་ཟེར་ན་སྲོག་ག་གནོད་འཚེ་ཡེད་གོ་ནོ་གི་རླུང་འདི་ཅི་ལྟ་བུ་རེད་ཟེར་ན། སེམས་ཅན་ཐམས་ཅད་དམྱལ་བ་བཏང་རྒྱུ་གི་ཆི་རེད་ཟེར་ན་དམྱལ་བ་ཁྲིད་རྒྱུ་གི་རྟ་ལྟ་བུ་ཟིག་རེད། དམྱལ་བ་འགྱོ་དགོས་ན་ཆི་རེད་ཟེར་ན་རྟ་དེ་ལ་ཞོན་དགོས་གི། རླུང་གི་རྟ་དེ་ཞོན་དགོས་གི་ཟེར་གོ་ནོ་ནང་དོན་འདི་རེད། སྲོག་ལ་འཚེ་བ་དང་རྒོལ་བྱེད་པའི་རླུང་གི་བཞོན་པ་འདི་དང་། ལྷན་ཅིག་ཏུ་འགྲོགས་པའི་སྲིན་པོ་གི་རྒྱལ་པོ་འབོད་སྒྲོགས་ཀྱི་སྲོག་འདི་ཆི་རེད་ཟེར་ན། ཆུ་བོ་གི་རྒྱུན་དང་འདྲ་བར་སྐད་ཅིག་ཙམ་ལ་ཡང་ཆི་རེད་ཟེར་ན། སྡོད་པ་མེད་པ། རྒྱུན་དུ་གཡོ་བ། ཁི་གེ་ཆི་རེད་ན་གཡོ་བའི་རང་བཞིན་ཅན་ཟེར་ར། སྐད་ཅིག་ཙམ་ལ་ཡང་ཆི་རེད་ཟེར་ན་མི་སྡོད་པར་འཆི་བདག་གི་རྒྱ་མཚོ་ནང་ང་ཆི་རེད་ཟེར་ན་བཞུར་དུ་ད་ཡོད་གི་ར། འོན་ཀྱང་སྲིན་པོ་གི་རྒྱལ་པོ་འབོད་སྒྲོགས་འདི་གིས་ཆི་རེད་ཟེར་ན་རང་གི་ཚེ་སྲོག་གི་ཆུ་བོ་དེ་ཡང་ཆི་རེད་ཟེར་ན་གཡོ་བ་མེད་པར་ཤིན་ཏུ་བརྟན་པོར་གནས་པ་ལ་ཆི་རེད་ཟེར་ན་རེ་བ་ཡེད་གོ་གི། དེས་ན་ཆི་རེད་ཟེར་ན་སྲིན་པོ་འདི་ད་བླུན་པོ་ཟིག་རེད་ལ་ཟེར་ནོ། ཡི་གེ་ནང་དུ་བསྟན། དེའི་དེ་ནི་རྣམ་དབྱེ་གསུམ་པ་བྱེད་སྒྲ་གི་ཆི་རེད་ཟེར་ན་སྒྲ་ཟིག་ག། འདི་གི་ནུས་པ་ཆི་རེད་ཟེར་ན་འུ་ཆོས་མ་ནང་ནས་ཤོ་ལོ་ཀ་གཞུག་མའི་ནང་སྦྱར་ཏེ། འོ་ན་འདི་ཚིག་གཅིག་གིས་ཆི་རེད་ཟེར་ན་འདི་ནས་ནང་དོན་བཤད་ན་ཆི་མོ་ཟིག་རེད་ཟེར་ན། ཨོ། ད་ཁྱོད་ཆི་རེད་ཟེར་ན། རླུང་འདི་ཆི་རེད་ཟེར་ན་མྱི་ཐམས་ཅད་ཀྱི་ཚེ་སྲོག་ག་གནོད་པར་བྱེད་པའི་ཆི་རེད་ཟེར་ན་བདག་ཉིད་ཅན་རེད། འདི་བདག་ཉིད་ཅན་འདི་དང་འགྲོགས་ཡོད་གི། སྐད་ཅིག་ཉི་མའི་ཙམ་ལ་ཡང་ཆི་རེད་ཟེར་ན་བ་གི་ཁྱོད་དགེ་ལས་ཁྱོའི་ཚེ་སྲོག་དེ་ཆི་རེད་ཟེར་ན་གནོད་པ་ཡེད་ནས་དེ་ནམ་ཞིག་གི་ཚེ་ན་ཁྱོད་བ་གི་ཤི་འཇུག་རྒྱུ་རེད། ཤི་འཇུག་རྒྱུ་རེད་དྲ་ར། སྲིན་པོ་གི་རྒྱལ་པོ་གིས་ཆི་རེད་ཟེར་ན་དེ་མ་རྟོགས་པ། ངང་ཚུལ་དེ་མ་རྟོགས་པ། རང་བཞིན་དེ་མ་རྟོགས་པ་དེ་དང་ད་ཆི་རེད་ཟེར་ན་ཁོ་མི་ཤི་རྒྱུ་ན་རེད། ཁོ་འཆི་བ་མེད་པའི་དངོས་གྲུབ་ད་ཅིག་གི་སྟེར་ཐུབ་རྒྱུ་རེད་འདོད་ད་གོ། ད་ཁི་གི་ཆི་རེད་ཟེར་ན་བསམ་བློ་གི་ངང་ཚུལ་རང་བཞིན་དེ་མོ་ཟིག་རེད། དེ་ན་ད་བླུན་པོ་རེད་ཟེར་ནོ། དེ་ནས་འུ་ཆོས་སྙན་ངག་གི་རྒྱན་བཤད། འདིའི་རྐང་བ་དང་པོ་གི་ནང་ནས་ཆི་རེད་ཟེར་ན་མྱི་རྣམས་ཀྱི་སྲོག་ལ་རྟག་ཏུ་འཚེ་བར་བྱེད་པས་ནི། བྱེད་པའི་བྱེད་པོ་ནི་ཆི་རེད་ཟེར་ན་རླུང་ཡིན་ཟེར་བའི་བཤད་འདུག་ག། དེ་ནི་འུ་ཅག་གི་རང་བཞིན་བརྗོད་པའི་རྒྱན་རེད། ཡིད་འགྲོའི་སྲོག་གི་བཞོན་པ་ཟེར་བརྗོད་འདུག་ག། སྐྱེ་འཆིའི་བྱེད་པོ་རླུང་དེ་ཆི་རེད་ཟེར་ན་བཞོན་པ་གི་གཟུགས་སུ་བཀོད་བཏང་འདུག་ག། བཞོན་པ་གི་གཟུགས་སུ་བཀོད་བཏང་འདུག། དེས་ན་ཆི་རེད་ཟེར་ན་གཟུགས་ཅན་གྱི་རྒྱན་རེད། དེ་ལ་ཞོན་མཁན་ནི་སྲོག་ཡིན་པ་གོ་བས་ཆི་རེད་ཟེར་ན་གཟུགས་ཅན་ལས་བསྡུས་པའི་གཟུགས་ཅན་གྱི་རྒྱན་རེད། འདི་ཆི་རེད་ཟེར་ན་སྲོག་གི་བཞོན་པ་ཟེར། སྲོག་དེ་ཆི་རེད་ཟེར་ན་བཞོན་པ་གི་གཟུགས་སུ་བཀོད་ནི་མ་རེད། སྲོག་གི་བཞོན་པ་ཟེར། སྲོག་གི་བཞོན་པ་གི་གཟུགས་སུ་བཀོད་ནི་མ་རེད། རླུང་གི་ཆི་རེད་ཟེར་ན་བཞོན་པ་གི་གཟུགས། རླུང་གི་བཞོན་པ་གི། རྟ་དམར་ཅན་གྱི་ཆི་རེད་ཟེར་ན་བཞོན་པ་གི་གཟུགས་སུ་བཀོད་ནི། དེས་ན་ཆི་རེད་ཟེར་ན་རྟ་དམར་ཅན་དང་བཞོན་པ་གི་བར་གྱི་ཆི་རེད་ཟེར་ན་དྲུག་སྒྲ་བསྡུས་ཡང་བཏང་འདུག། དེ་ནི་འུ་ཅག་གི་བསྡུས་པའི་གཟུགས་ཅན་གྱི་རྒྱན་ཟེར། འདི་དང་འགྲོགས་པའི་འབོད་སྒྲོགས་སྲོག་ཟེར་གོ་ནོ་འདི་ཆི་རེད་ཟེར་ན། དེ་གི་ཁྱད་ཆོས་དང་དེ་གི་ངང་ཚུལ་གཙོ་བོར་བརྗོད་གོ་གི། དེས་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། ཨོ། སྲོག་དེ་ཆི་རེད་ཟེར་ན་ཉལ་འགྲོ་ཟེར་གོ་ནོ་ཆུ་བོ་གི་དོན་དག་ར། ཨོ། ཉལ་འགྲོ་ཆུ་བོ་གི་གཟུགས་སུ་བཀོད་བཏང་འདུག། དེས་ན་དྲུག་སྒྲ་བ་གི་བསྡུས་བཏང་འདུག། འདི་ནི་ཆི་རེད་ཟེར་ན་བསྡུས་པའི་གཟུགས་ཅན་གྱི་རྒྱན་རེད། འདི་ནས་འུ་ཆོས་གཉིས་པ་བཤད། དབང་ཕྱུག་ངོ་ཚ་ནོ་གི་ཆི་རེད་ཟེར་ན་གནས་ཚུལ་ར། ཕྱུགས་ཀྱི་བདག་པོས་ས་འཛིན་གདོང་། བ་སྤུའི་རྩྭ་ལྗང་གཟིམ་མལ་དུ། རབ་ཏུ་མཉེ་མཉེའི་ཟིལ་པ་ནི། ངོ་ཚའི་སུ་རེས་བཅིངས་པ་ཉིད་ཟེར་ཡོད་ཀ། འདིའི་གོ་དོན་ཆི་ཟིག་རེད་ཟེར་ན། སྲིན་པོ་གི་རྒྱལ་པོ་ལང་ཀ་མགྲིན་བཅུ་གིས། སྟེར་བར་དཀའ་བའི་དངོས་གྲུབ་དེ་ཆི་རེད་ཟེར་ན་བསླངས་ཟིག། དེ་བསླངས་ནོ་གི་སྐབས་འདི་ལ། ཕྱུགས་ཀྱི་བདག་པོ་ཟེར་གོ་ནོ། ལྷ་གི་གནག་ཕྱུགས་ཐམས་ཅད་ཀྱི་བདག་པོ་རེད། འདི་གི་ཕྱུགས་ཀྱི་བདག་པོ་ཟེར་གོ་ནོ་འུ་ཆོ་ད་སྐབས་འཇིག་རྟེན་མི་ཡུལ་གི་ཆི་རེད་ཟེར་ན་རྟ་ནོར་ལུག་འདི་ཐམས་ཅད་ཀྱི་ཕྱུགས་ཀྱི་དོན་མ་རེད། ལྷ་གི་ཡུལ་གི་ཆི་ཟེར་ན་ཕྱུགས་ཐམས་ཅད་ཀྱི་བདག་པོ་རེད། ལྷ་གི་ཕྱུགས་ཐམས་ཅད་ཀྱི་ཆི་ཟེར་ན་བདག་པོར་གྱུར་པའི་ལྷ་ཆེན་པོ་དབང་ཕྱུག་གི། བདག་པོ་ཡིན་ན་ཆི་ཟེར་ན་ཕྱུགས་ཀྱི་བདག་པོ་ཟེར། ལྷ་ཆེན་དབང་ཕྱུག་གི་མཚན་གྱི་རྣམ་གྲངས་རེད། དབང་ཕྱུག་འདི་གི་ས་འཛིན་གདོང་། ས་གཞི་ཆེན་པོ་གི་ཆི་ཟེར་ན་གདོང་འདིའི་ངོ་ལ། བཞིན་རས་ལ་གདོང་ཟེར་གོ་ནོ་བཞིན་རས་གི་གདོང་དེ་རེད། འདི་གི་ཆི་ཟེར་ན་བཞིན་རས་འདི་ལ་ཆི་ཟིག་སྐྱེས་ཡོད་གི་ཟེར་ན་བ་སྤུ་སྐྱེས་ཡོད་གི། བ་སྤུ་འདི་ཅི་ལྟ་བུའི་བ་སྤུ་ཟིག་རེད་ཟེར་ན་རྩྭ་ལྗང་ཁུ་ལྟ་བུའི་བ་སྤུ་ཟིག་རེད། ས་གཞི་གི་ངོ་ན་རྩྭ་ལྗང་ཁུ་སྐྱེས་ཡོད་ནོ་ར་དབང་ཕྱུག་གི་གདོང་ན་ཆི་ཟེར་ན་བ་སྤུ་སྐྱེས་ཡོད་ནོ། དེ་གཉིས་ཀ་ཆི་ཟེར་ན་འདྲ་གི་ཟེར་གི། དེ་ལྟ་བུའི་གཟིམ་མལ་དུ། གཟིམ་ཟེར་ན་ར་མལ་དུ། མལ་ཟེར་ན་ར་གཟིམ་རེད། གཟིམ་ཟེར་ནོ་མལ་གི་ཞེ་ས་ར། གཟིམ་མལ་དུ་དེ་གི་ཆི་ཟེར་ན་ཉལ་སའི་ནང་ང་ཟེར་གི། རབ་ཏུ་གཉིད་མྱོས་བསིལ་བ་ནི། ད་གཉིད་སྟུག་པོ་ཁུག་ལས་གཉིད་ཞིམ་པོ་ཁུག་ཡོད་ནོ་གི་རྐྱེན་གིས་ཆི་ཟེར་ན་གདོང་གི་བ་སྤུ་གི་ཐོག་ཆི་ཟེར་ན་རྔུལ་ཆུ་གི་ཐིགས་པ་འདི་ཆི་ཟེར་ན་འགོས་བཏང་འདུག། དཔེར་ན་ཅི་ལྟ་བུ་རེད་ཟེར་ན་ས་གཞི་གི་ངོ་ན་སྐྱེས་ཡོད་ནོ་གི་རྩྭ་ལྗང་ཁུ་གི་ངོ་ཆི་ཟེར་ན་ཟིལ་བ། ཟིལ་བ་འདི་འགོས་བཏང་ནི་ལྟ་བུ། ཟིལ་བ་གི་ཐིགས་པ་འདི་ཆགས་བཏང་ནི་ལྟ་བུ་རེད། འདི་ཆི་ཟིག་ག་ཆི་ཟེར་ན་ཆགས་ནི་རེད། དེའི་རྒྱུ་མཚན་ཆི་ཟིག་གི་དོན་དག་རེད་ཟེར་ན། ངོ་ཚའི་སེར་བུ་ཡིས་བཅིངས་པ་ཉིད། ད་དངོས་གྲུབ་སྟེར་རྒྱུ་གི་ཆི་ཟེར་ན་མཐུ་ནུས་མེད་སོང་ཟིག་ག་ཁི་གེ། མཐུ་ནུས་མེད་སོང་ན་ད་སྐབས་དེ་ཁི་གེ་ཆི་ཟིག་ར་སྟེར་རྒྱུ་མེད། སྟེར་རྒྱུ་མེད་ན་ད་ངོ་ཚ་བཏང་ཟིག། ངོ་ཚ་བཏང་ད་ཆི་ཟེར་ན་ངོ་རྔུལ་ལངས་བཞག་གི། མགོ་རྔུལ་ལངས་བཞག་གི། ངོ་ན་སྐྱེས་ཡོད་ནོ་གི་བ་སྤུ་ལ་ཁ་ཟིག་ར་ཆི་ཟེར་ན་རྔུལ་ཆུ་གི་ཟིལ་བ་འདི་ད་ཆི་ཟེར་ན་ཐིགས་པ་རྗེན་མར་ཆི་ཟེར་ན་འགྲིལ་ཡོད་གི། དེ་ཆི་ཟེར་ན་སེར་བུས་བཅིངས་པ་ཉིད་ཟེར་ག། ངོ་ཚ་བའི་སེར་བུ་གིས་གཡུགས་གི། ད་འོད་ལམ་ལམ་ཆི་ཟེར་ན་འཁྱུག་གོ་གི། ཚིག་གཅིག་ཏུ་བསྡུས་ནས་བཤད་ན་ཆི་བྱེད་དགོས་ནི་རེད་ཟེར་ན། འཆི་བ་མེད་པའི་དངོས་གྲུབ་དེ་ལྟ་བུ་ཟིག་ཆི་ཟེར་ན་སྲིན་པོ་གི་རྒྱལ་པོ་ལང་ཀ་མགྲིན་བཅུ་གིས་ལྷ་ཆེན་དབང་ཕྱུག་ག་བཏང་རིས་ཐ་ཚོ། ད་ལྷ་ཆེན་དབང་ཕྱུག་ག་དེ་སྟེར་རྒྱུ་གི་ནུས་པ་མེད་ལ་ཆེ་སོང་། ངོ་རྔུལ་ལངས་བཞག་གི་ཆི་ཟེར་ན་ད་ངོ་ཚ་ཡི་ངོ་མདོག་དམར་རེ་ལོག་བཏང་གི། ངོ་ཆི་ཟེར་ན་བ་སྤུ་ཐམས་ཅད་གི་མགོ་ན་ཆི་ཟེར་ན་རྔུལ་ཆུ་འཁྱིལ་བསྡད་གི་ནང་དོན་འདི་རེད། འདི་ནས་འུ་ཆོས་སྙན་ངག་གི་རྒྱན་བཤད། ཕྱུགས་ཀྱི་བདག་པོའི་ས་འཛིན་གདོང་ཟེར། ཕྱུགས་ཀྱི་བདག་པོ་གི་ཆི་ཟེར་ན་གདོང་འདི་ཆི་ཟེར་ན་ས་འཛིན་གི་ཆི་ཟེར་ན་གཟུགས་སུ་བཀོད་བཏང་འདུག་ག། ས་འཛིན་གདོང་དེ་ཟེར་བར་གི་ཆི་ཟེར་ན་དྲུག་སྒྲ་བསྡུས་ཡང་དང་། དེས་ན་ཆི་ཟེར་ན་བསྡུས་པའི་གཟུགས་ཅན་གྱི་རྒྱན་ཟེར། འོན་ཀྱང་འདི་ནས་མཉམ་འཇོག་དགོས་ས་ཟིག་ནི། གདོང་གི་ས་འཛིན་ཟིག་ཟེར་གྱི་ན་ཆི་ཟེར་ན་དཔེ་ཅན་ངོ་མ་གང་རེད་ཟེར་ན་གདོང་ར། དཔེ་གང་རེད་ཟེར་ན་ས་འཛིན་རེད། འདི་ནས་དཔེ་དང་དཔེ་ཅན་གཉིས་ཀ་ཆི་ཟེར་ན་གོ་ལྡོག་ཡང་དང་། འདི་ལྟ་བུའི་རིགས་པ་འདི། གཟུགས་རྒྱན་གྱི་གཞུང་ལུགས་ཀྱི་ནང་ན་ཆི་ཟེར་ན་གསུངས་མེད་གི། སློབ་དཔོན་དཎྜི་གི་ཆི་ཟེར་ན་གཞུང་ལུགས་ཀྱི་ནང་ན། གཟུགས་རྒྱན་ན་ཆི་ཟེར་ན་འདི་ལྟ་བུ་གི་རྒྱན་ཡོད་ཚུལ་ཆི་ཟེར་ན་གསུངས་མེད་གི། འོན་ཀྱང་དཔེ་རྒྱན་གྱི་སྐབས་བ་ཆི་ཟེར་ན་གསུངས་གི། ལྡོག་པའི་དཔེ་ཡིན་པས་འུ་ཆོ་སྔོན་ཆད་བསླབ་མྱོང་ནི་ར། དེ་ལྟ་བུ་གི་རིགས་པ་འདི་ཁྱེར་ཡོང་ངས་ཆི་ཟེར་ན་ས་འཛིན་གདོང་ཟེར་གོ་ནོ་སྐད་ན་ཆི་ཟེར་ན་ཚུལ་གཞན་ན། འདི་ལ་ཡང་ཆི་ཟེར་ན་ལྡོག་པའི་གཟུགས་ཅན་ཟེར་མྱིང་ཟིག་མི་འདོགས་ཐབས་མེད་རེད། མ་གཞི་ནས་ཆི་ཟེར་ན་དཔེ་ཅན་གདོང་རེད། དཔེ་ས་གཞི་རེད། ད་སྐབས་ཀྱི་སྐབས་འདི་ལ་ས་འཛིན་གདོང་དེ་ཟེར་དཔེ་ཅན་དང་དཔེ་གཉིས་ཀ་ཆི་ཟེར་ན་གོ་ལྡོག་ཡང་དང་འདུག་ཡ། དེ་ནོ་རྐྱེན་གིས་འདི་ལ་མིང་ཞིག་འདོགས་དགོས་ན་འདོགས་ཆོག་ན། དེ་ཆི་ཟེར་ན་ལྡོག་པའི་གཟུགས་ཅན་མ་ཟེར་ཆི་ཟེར་ཐབས་མེད་གི། བ་སྤུའི་རྩྭ་ལྗང་གཟིམ་མལ་དུ་ཟེར། བ་སྤུ་ཡིན་ན་ཆི་ཟེར་ན་དཔེ་ཅན་རེད། རྩྭ་ལྗང་ཡིན་ན་ཆི་ཟེར་ན་དཔེ་རེད། དཔེ་ཅན་བ་སྤུ་དེ་ཆི་ཟེར་ན་རྩྭ་ལྗང་གི་གཟུགས་སུ་བཀོད་བཏང་རེད། བར་གྱི་དྲུག་སྒྲ་ཡང་མ་བསྡུས་ཟིག། དེས་ན་མ་བསྡུས་པའི་གཟུགས་ཅན་གྱི་རྒྱན་ཟེར། དེ་ནས་ཆི་ཟེར་ན་ངོ་ཚའི་སེར་བུས་བཅིངས་པ་ཉིད་ཟེར། རྐང་བ་བཞི་བ་གི་ནང་ན་ངོ་ཚ་འདི་ཆི་ཟེར་ན་དཔེ་ཅན་རེད། སེར་བུ་གི་ཆི་ཟེར་ན་དཔེ་རེད། དཔེ་ཅན་དང་དཔེ་གཉིས་ཀྱི་བར་གྱི་དྲུག་སྒྲ་མ་བསྡུས་ཟིག། འདི་ཡང་ཆི་ཟེར་ན་མ་བསྡུས་པའི་གཟུགས་ཅན་གྱི་རྒྱན་ཟེར་གི། འདིའི་ནང་ན་ད་རུང་ཆི་ཟེར་ན་རྒྱན་ཟེར་གོ་ནོ་ཆི་ཟིག་རེད་ཟེར་ན། ཏིང་ངེ་འཛིན་གྱི་ཆི་ཟེར་ན་རྒྱན་གྱིས་ཡང་བཅིངས་ཡོད་གི། དཔེར་ན་ཆི་ཟེར་ན། ས་འཛིན་གྱི་གདོང་། བ་སྤུ་གི་རྩྭ་ལྗང་། འདི་ལ་ཆི་ཟེར་ན་འདི་གི་གཟིམ་མལ་ནང་ན་གཉིད་སྟུག་པོ་ཁུག་ཡོད་པའི་ཆི་ཟེར་ན་ཟིལ་བ། ངོ་ཚ་གི་སེར་བུ་དེ་ཡོད་ཀ། དེ་ཆི་ཟེར་ན། ཁི་གེ་ཏིང་ངེ་འཛིན་གྱི་ཆི་ཟེར་ན་རྒྱན་གྱི་མཚན་ཉིད་ཚང་གི། གཉིད་ལོག་པ་དང་ངོ་ཚ་བ་ལ་སོགས་པ་ཆི་ཟེར་ན། སེམས་ལྡན་གྱི་ཆི་ཟེར་ན་ཁྱད་ཆོས་ར། དེ་ལྟ་བུ་དེ་ད་ཆི་ཟེར་ན་སེམས་ལྡན་གྱི་ཁྱད་ཆོས་དེ་སེམས་མེད་ཆི་ཟེར་ན་ས་འཛིན་དང་རྩྭ་ལྗང་། འདི་གི་ཆི་ཟེར་ན་ལ་ཁ་བཀོད་དང་། འདི་ལ་ཁ་བཀོད་དང་ནོ་རྐྱེན་གིས་ཏིང་ངེ་འཛིན་གྱི་རྒྱན་གྱི་མཚན་ཉིད་ཡང་ཆི་ཟེར་ན་ཁི་གེ་ཚང་གི་དེ་རེད། དེ་ནས་འུ་ཆོས་དོན་ཚན་བཞི་བ་ནང་གི་གསུམ་པ་རེད། དོན་ཚན་གསུམ་པ་འདིའི་ནང་ན་ཆི་ཟེར་ན་ནང་ཚན་གཉིས་ཀྱི་བགོས་ན་ཆོག་གི། དང་པོ་ཡིན་ན་ཆི་ཟེར་ན་དབང་ཕྱུག་གི་གཡོ་སྒྱུ་བསྟན་མཛད་དང་ལྷ་མོ་དབྱངས་ཅན་མ་ཆི་ཟེར་ན་ལྷ་ཆེན་གྱི་ལྕེ་ལ་བཀོད་པའི་ཚུལ་དང་། གཉིས་པ་དེ་ཆི་ཟེར་ན་ཕོ་ཉའི་ཚུལ་དུ། མགྲིན་བཅུ་གི་ལྕེ་བཀོད་དེ་དང་དངོས་གྲུབ་ལེན་གི་བཅུག་རེད། འདི་མོ་གི་དོན་གཉིས་ཡོད་གི། དང་པོ་ཡིན་ན། གཡོ་སྒྱུའི་མེ་ལྕེས་འཇིག་རྟེན་འདི། ལྷག་མ་མེད་པར་ཟ་བྱེད་པ། སྤོབས་པ་ཅན་གྱི་རོ་འཛིན་གྱིས། བན་སེར་དབྱངས་ཅན་ངང་མོ་བསྐུལ། ཁ་ཡི་གེ་སར་ཕོ་ཉ་བ་དེ་ཟེར། དེ་དང་པོ་རེད། དེའི་གོ་དོན་ཆི་ཟིག་རེད་དེ་ཟེར་ན། གཞན་ལ་འཆི་བ་མེད་པའི་དངོས་གྲུབ་སྟེར་བའི་ནུས་པ་མེད་གི། མེད་རུང་ཆི་ཟེར་ན་རང་གི་སྐྱོན་དེ་ཆི་ཟེར་ན་གཡོ་ཐབས་ཀྱི་སྒོ་ནས། གཡོ་དང་སྒྱུ་ཐབས་ཀྱི་སྒོ་ནས་ཆི་ཟེར་ན་མི་མངོན་པར་བྱེད་པའི་ངན་གཡོ་དང་། རང་གི་ཆི་ཟེར་ན། མགྲིན་བཅུ་འཆི་བའི་འཇིགས་པ་ལས་སྐྱོབ་པའི་ཡོན་ཏན་མེད་བཞིན་དུ་ཡོད་པ་ལྟར་སྟོན་པའི་ཆི་ཟེར་ན་སྒྱུ་ཐབས་དང་ལྡན་པའི། གཡོ་སྒྱུ་གི་མེ་ལྕེ་དེ་ཁ་གིས་ཆི་ཟེར་ན། དཀའ་བ་འཇིག་པར་བྱེད་པའི་འཇིག་རྟེན་གྱི་ཁམས་འདི་ཡང་ཆི་ཟེར་ན་ལྷག་མ་མེད་པར་ཆི་ཟེར་ན། གསལ་བར་བྱེད་པ། དེ་སུ་ཟིག་རེད་ཟེར་ན། གསལ་མཁན་སུ་ཟིག་རེད་ཟེར་ན། ཐོད་པ་ཅན་རེད། ཐོད་པ་ཅན་ཟེར་ན་མིའི་གི་ཐོད་པ་འདི་ཆི་ཟེར་ན་ལག་བཟུང་བ་ནི་ན། དེ་ལྷ་ཆེན་དབང་ཕྱུག་གི་ཆི་ཟེར་ན་ཕྱག་མཚན་རེད། ལྷ་ཆེན་དབང་ཕྱུག་གི་མཚན་གྱི་རྣམ་གྲངས་རེད། ཐོད་པ་ཅན་ཟེར་གོ་ནོ་ནི། འདི་ནས་ཆི་ཟིག་བཤད་གོ་ནི་རེད། ལྷ་ཆེན་དབང་ཕྱུག་གི་ཆི་ཟེར་ན་གཡོ་སྒྱུ་སྟོན་གོ་ནི་རེད། ལྷ་ཆེན་དབང་ཕྱུག་འདི་ཅི་ལྟ་བུ་ཟིག་རེད་ཟེར་ན། མྱི་གཞན་པ་ཆི་ཟེར་ན་འཆི་མེད་གི་ཆི་ཟེར་ན་དངོས་གྲུབ་སྟེར་རྒྱུ་གི་ནུས་པ་ཁིར་གི་མེད་གི། མེད་ན་ར་ཆི་ཟེར་ན་རང་གི་སྐྱོན་དེ་ཆི་ཟེར་ན་ཐབས་ཁ་གིས་ཆི་ཟེར་ན། སྦས་རྒྱུ། གསང་རྒྱུ། འགེབས་རྒྱུ། དེ་མོ་གི་ཆི་ཟེར་ན་ངན་གཡོ་ཡོད་གི། དེ་མི་ཚད་གི་རང་གི་ཆི་ཟེར་ན་མགྲིན་པ་བཅུ་པ་འདི་འཆི་བའི་འཇིགས་པ་ལས་སྐྱོབ་པའི་ཆི་ཟེར་ན་ནུས་པ་མེད་གི། མེད་གི་ར་དེ་ཆི་ཟེར་ན་ང་ཡོད་མདོག་མདོག་གི་ཁ་ནས་ཆི་ཟེར་ན། ཁིར་གི་སྒྱུ་བཤམས་པ། དེ་ནོ་ཀྱང་གི་ལྷ་ཆེན་དབང་ཕྱུག་འདི་ད་ཆི་ཟེར་ན་གཡོ་སྒྱུ་ཅན་ཟིག་རེད་ཟེར་གོ་ནི། འདིའི་རོ་འཛིན་གྱི་དེ་ཟེར་ཡོད་ཀ། རོ་འཛིན་ན་ལྕེ་རེད། རོ་དྲུག་གོ་ཆི་ཟེར་ན་འཛིན་པར་བྱེད་པ་ར། དེ་ནོ་ཀྱང་གི་རོ་འཛིན་ལྕེ་གི་པད་མ་གི་མཚོ་མོ་འདི་ལ། ད་ལྷ་མོ་དབྱངས་ཅན་མ་གི་ཆི་ཟེར་ན་ངང་མོ་དཀར་བོ་འདི་ད་ཚུར་ར་བཀུག་བཏང་ཟིག། ཚུར་ར་བཀུག་ཁྱེར་སོང་ཆི་ཟེར་ན། སྲིན་པོ་གི་རྗེ་བོ་ལ་འཆི་བ་མེད་པའི་དངོས་གྲུབ་སྟེར་བར་བྱེད་པའི་ལྷ་ཆེན་རང་གི་ཁ་གི། མེ་ཏོག་གི་གེ་སར་གི་ཆི་ཟེར་ན་ཕོ་ཉ་གི་ཚུལ་དུ་ད་ཆི་ཟེར་ན་མངགས་བཏང་ཟིག། ནང་དོན་ཆི་ཟིག་བཤད་གོ་ནི་རེད་ཟེར་ན། གཞུང་ལས་ཁིར་གེ་ཆི་ཟེར་ན་ལྷ་ཆེན་དབང་ཕྱུག་ག་འཆི་བ་མེད་པའི་དངོས་གྲུབ་སྟེར་རྒྱུ་གི་ཆི་ཟེར་ན་ནུས་པ་མེད་གི། ནུས་པ་མེད་གི་ར་ཡོད་ཁུལ་ནས་སྐབས་འདི་ལ་ད་ཆི་ཟེར་ན་རང་གི་ངོ་ཚ་དེ་ཆི་ཟེར་ན་ཕར་ར་སྣོག་རྒྱུ་གི་ཆེད་དུ། ད་ལྷ་མོ་དབྱངས་ཅན་མ་ནི་ད་ཆི་ཟེར་ན་ད་ཁིར་གི་ཁ་ནང་ང་ཆི་ཟེར་ན་ལྕེ་ཐོག་ག་བཀོད་བཏང་ཟིག་ཟེར་གོ་ནི། ཚུར་ར་བཀུག་བཏང་ཟིག། ད་ལྷ་མོ་དབྱངས་ཅན་མ་ཁྱེད་དངོས་གྲུབ་བྱིན་ཟིག། ཁོ་འདི་མོ་གི་དངོས་གྲུབ་སྟེར་རྒྱུ་ནུས་པ་མེད་གི། དེ་ན་ད་ལྷ་མོ་དབྱངས་ཅན་མ་ལ་ཆི་ཟེར་ན་སྐྱབས་སུ་བཅོལ་ནོ་གི་ནང་དོན་དེ་བཤད་གོ་ནི། གཡོ་སྒྱུའི་མེ་ལྕེས་འཇིག་རྟེན་འདི། ལྷག་མ་མེད་པར་གསལ་བྱེད་པ། ཐོད་པ་ཅན་གྱི་རོ་འཛིན་གྱིས། བན་སེར་དབྱངས་ཅན་ངང་མོ་བསྐུལ། ཁ་ཡི་གེ་སར་ཕོ་ཉ་བ་དེ་ཟེར། དེ་དང་པོ་རེད། དེའི་གོ་དོན་ཆི་ཟིག་རེད་ཟེར་ན། གཞན་ལ་འཆི་བ་མེད་པའི་དངོས་གྲུབ་སྟེར་བའི་ནུས་པ་མེད་གི། མེད་རུང་ཆི་ཟེར་ན་རང་གི་སྐྱོན་དེ་ཆི་ཟེར་ན་གཡོ་ཐབས་ཀྱི་སྒོ་ནས། གཡོ་དང་སྒྱུ་ཐབས་ཀྱི་སྒོ་ནས་ཆི་ཟེར་ན་མི་མངོན་པར་བྱེད་པའི་ངན་གཡོ་དང་། རང་གི་ཆི་ཟེར་ན། མགྲིན་བཅུ་འཆི་བའི་འཇིགས་པ་ལས་སྐྱོབ་པའི་ཡོན་ཏན་མེད་བཞིན་དུ་ཡོད་པ་ལྟར་སྟོན་པའི་ཆི་ཟེར་ན་སྒྱུ་ཐབས་དང་ལྡན་པའི། གཡོ་སྒྱུ་གི་མེ་ལྕེ་དེ་ཁ་གིས་ཆི་ཟེར་ན། དཀའ་བ་འཇིག་པར་བྱེད་པའི་འཇིག་རྟེན་གྱི་ཁམས་འདི་ཡང་ཆི་ཟེར་ན་ལྷག་མ་མེད་པར་ཆི་ཟེར་ན། གསལ་བར་བྱེད་པ། དེ་སུ་ཟིག་རེད་ཟེར་ན། གསལ་མཁན་སུ་ཟིག་རེད་ཟེར་ན། ཐོད་པ་ཅན་རེད། ཐོད་པ་ཅན་ཟེར་ན་མིའི་གི་ཐོད་པ་འདི་ཆི་ཟེར་ན་ལག་བཟུང་བ་ནི་ར། དེ་ལྷ་ཆེན་དབང་ཕྱུག་གི་ཆི་ཟེར་ན་ཕྱག་མཚན་རེད། ལྷ་ཆེན་དབང་ཕྱུག་གི་མཚན་གྱི་རྣམ་གྲངས་རེད། ཐོད་པ་ཅན་ཟེར་གོ་ནོ་ནི། འདི་ནས་ཆི་ཟིག་བཤད་གོ་ནི་རེད། ལྷ་ཆེན་དབང་ཕྱུག་གི་ཆི་ཟེར་ན་གཡོ་སྒྱུ་སྟོན་གོ་ནི་རེད། ལྷ་ཆེན་དབང་ཕྱུག་འདི་ཅི་ལྟ་བུ་ཟིག་རེད་ཟེར་ན། མྱི་གཞན་པ་ཆི་ཟེར་ན་འཆི་མེད་གི་ཆི་ཟེར་ན་དངོས་གྲུབ་སྟེར་རྒྱུ་གི་ནུས་པ་ཁིར་གི་མེད་གི། མེད་ན་ར་ཆི་ཟེར་ན་རང་གི་སྐྱོན་དེ་ཆི་ཟེར་ན་ཐབས་ཁ་གིས་ཆི་ཟེར་ན། སྦས་རྒྱུ། གསང་རྒྱུ། འགེབས་རྒྱུ། དེ་མོ་གི་ཆི་ཟེར་ན་ངན་གཡོ་ཡོད་གི། དེ་མི་ཚད་གི་རང་གི་ཆི་ཟེར་ན་མགྲིན་པ་བཅུ་པ་འདི་འཆི་བའི་འཇིགས་པ་ལས་སྐྱོབ་པའི་ཆི་ཟེར་ན་ནུས་པ་མེད་གི། མེད་གི་ར་དེ་ཆི་ཟེར་ན་ང་ཡོད་མདོག་མདོག་གི་ཁ་ནས་ཆི་ཟེར་ན། ཁིར་གི་སྒྱུ་བཤམས་པ། དེ་ནོ་ཀྱང་གི་ལྷ་ཆེན་དབང་ཕྱུག་འདི་ད་ཆི་ཟེར་ན་གཡོ་སྒྱུ་ཅན་ཟིག་རེད་ཟེར་གོ་ནི། འདིའི་རོ་འཛིན་གྱི་དེ་ཟེར་ཡོད་ཀ། རོ་འཛིན་ན་ལྕེ་རེད། རོ་དྲུག་གོ་ཆི་ཟེར་ན་འཛིན་པར་བྱེད་པ་ར། དེ་ནོ་ཀྱང་གི་རོ་འཛིན་ལྕེ་གི་པད་མ་གི་མཚོ་མོ་འདི་ལ། ད་ལྷ་མོ་དབྱངས་ཅན་མ་གི་ཆི་ཟེར་ན་ངང་མོ་དཀར་བོ་འདི་ད་ཚུར་ར་བཀུག་བཏང་ཟིག། ཚུར་ར་བཀུག་ཁྱེར་སོང་ཆི་ཟེར་ན། སྲིན་པོ་གི་རྗེ་བོ་ལ་འཆི་བ་མེད་པའི་དངོས་གྲུབ་སྟེར་བར་བྱེད་པའི་ལྷ་ཆེན་རང་གི་ཁ་གི། མེ་ཏོག་གི་གེ་སར་གི་ཆི་ཟེར་ན་ཕོ་ཉ་གི་ཚུལ་དུ་ད་ཆི་ཟེར་ན་མངགས་བཏང་ཟིག། ནང་དོན་ཆི་ཟིག་བཤད་གོ་ནི་རེད་ཟེར་ན། གཞུང་ལས་ཁིར་གེ་ཆི་ཟེར་ན་ལྷ་ཆེན་དབང་ཕྱུག་ག་འཆི་བ་མེད་པའི་དངོས་གྲུབ་སྟེར་རྒྱུ་གི་ཆི་ཟེར་ན་ནུས་པ་མེད་གི། ནུས་པ་མེད་གི་ར་ཡོད་ཁུལ་ནས་སྐབས་འདི་ལ་ད་ཆི་ཟེར་ན་རང་གི་ངོ་ཚ་དེ་ཆི་ཟེར་ན་ཕར་ར་སྣོག་རྒྱུ་གི་ཆེད་དུ། ད་ལྷ་མོ་དབྱངས་ཅན་མ་ནི་ད་ཆི་ཟེར་ན་ད་ཁིར་གི་ཁ་ནང་ང་ཆི་ཟེར་ན་ལྕེ་ཐོག་ག་བཀོད་བཏང་ཟིག་ཟེར་གོ་ནོ། ཚུར་ར་བཀུག་བཏང་ཟིག། ད་ལྷ་མོ་དབྱངས་ཅན་མ་ཁྱེད་དངོས་གྲུབ་བྱིན་ཟིག། ཁོ་འདི་མོ་གི་དངོས་གྲུབ་སྟེར་རྒྱུ་ནུས་པ་མེད་གི། དེ་ན་ད་ལྷ་མོ་དབྱངས་ཅན་མ་ལ་ཆི་ཟེར་ན་སྐྱབས་སུ་བཅོལ་ནོ་གི་ ནང་དོན་འདི་བཤད་གོ་ནོ། དེ་ནས་འུ་ཆོས་འདི་གི་སྙན་ངག་གི་རྒྱན་བཤད། དབང་ཕྱུག་གི་གཡོ་སྒྱུ་དེ་ཆི་རེད་ཟེར་ན་རྐང་བ་དང་པོ་ར། གཡོ་སྒྱུའི་མེ་ལྕེས་འཇིག་རྟེན་འདི་ཟེར་གོ་ནོ། ལྷ་ཆེན་དབང་ཕྱུག་གི་གཡོ་སྒྱུ་དེ་ཆི་རེད་ཟེར་ན་དུས་མཐའི་མེ་ལྕེ་གི་ཆི་རེད་ཟེར་ན་གཟུགས་སུ་བཀོད་དང་། དྲུག་སྒྲ་ཆི་རེད་ཟེར་ན་བསྡུས་མེད་གི། དེས་ན་མ་བསྡུས་པའི་གཟུགས་ཅན་གྱི་རྒྱན་རེད། གཡོ་སྒྱུའི་མེ་ལྕེ་ཟེར་ཡོད་ཀ། བར་གི་དྲུག་སྒྲ་མ་བསྡུས་གཟུགས། མ་བསྡུས་པའི་གཟུགས་ཅན་གྱི་རྒྱན། མེ་ལྕེ་དེས་འཇིག་རྟེན་ཁམས་འདི་ལྷག་མ་མེད་པར་གསལ་བར་བྱེད་པ་ཟེར། གཡོ་སྒྱུ་ཤིན་ཏུ་ཆེ་བ་བསྟན་ནོ་གི་རྐྱེན་གིས་ཉམས་ལྡན་གྱི་རྒྱན་གྱི་ནང་ནས་ཆི་རེད་ཟེར་ན་དྲག་ཤུལ་གྱི་ཉམས་དང་ལྡན་པ་རེད། ཉམས་ལྡན་གྱི་རྒྱན་གྱི་ནང་གི་དྲག་ཤུལ་གྱི་ཉམས་དང་ལྡན་པ། རྐང་བ་གསུམ་པ་གི་ནང་ནས། རོ་འཛིན་པད་མཚོ་ར། དབྱངས་ཅན་ངང་མོ། གེ་སར་འདི་ཆི་རེད་ཟེར་ན། ཁ་འདི་ཆི་རེད་ཟེར་ན་གེ་སར་གི་ཆི་རེད་ཟེར་ན་གཟུགས་ག་བཀོད་བཏང་ཟིག། གཞན་པ་ཆི་རེད་ཟེར་ན་ཐོད་པ་ཅན་དེ་ཆི་རེད་ཟེར་ན་ཆ་ཅན་རེད། ཆ་ཅན་དེ་ཆི་རེད་ཟེར་ན་གང་གི་གཟུགས་སུ་ཡང་ཆི་རེད་ཟེར་ན་བཀོད་མེད་གི། དེས་ན་ཆི་རེད་ཟེར་ན་ཆ་ཤས་རོ་འཛིན་ར་ཁ་ལ་སོགས་པ་ཆི་རེད་ཟེར་ན་གཟུགས་སུ་བཀོད་ནོ་གི་རྐྱེན་གིས་འདི་གཟུགས་ཅན་གྱི་རྒྱན་གྱི་ནང་གི་ཆི་རེད་ཟེར་ན་ཆ་ཤས་གཟུགས་ཅན་ཟེར་གི་ནོ་དེ་རེད། གཉིས་པ་ཡིན་ན། དེ་ལྷ་མོ་དབྱངས་ཅན་མ་དེ་ཕོ་ཉ་གི་ཚུལ་གྱིས་ཆི་རེད་ཟེར་ན་མགྲིན་བཅུ་གི་ལྕེ་འདི་གི་ལ་ཁ་བཀོད་དེ་དང་། དེ་ནས་ཆི་རེད་ཟེར་ན་འཆི་བ་མེད་པའི་དངོས་གྲུབ་ལེན་གི་འཇུག་ནོ་གི་གཡོ་བྱས་པ་རེད། དབྱངས་ཅན་གློག་གི་ཕྲེང་བ་ནི། རྒྱུད་མངས་སྤྲིན་གྱི་སྒྲ་དབྱངས་ཅན། ཡིད་ལྟར་མགྱོགས་དེས་མགྲིན་བཅུ་ཡི། ཁ་ཡི་ཆུ་འཛིན་ངད་བཟང་དུ། ཞུགས་པས་རང་གི་མདངས་བཟང་ཉམས་ཟེར་གི། འདིའི་གོ་དོན་ཆི་ཟིག་རེད་ཟེར་ན། འོ་ད་གོང་གི་དེ་བཞིན་དུ་ལྷ་ཆེན་པོ་གིས་རང་གི་ལྕེ་ལ་བཀོད་པའི་ཕོ་ཉ་མོ། ལྷ་མོ་དབྱངས་ཅན་མ། གློག་གི་ཕྲེང་བ་སྟེ། དྲི་ཟའི་རྒྱུད་མངས་གི་སྤྲིན་གྱི་སྒྲ་དབྱངས་ཅན། འབྲུག་གི་སྒྲ་འབྱིན་པ་ཟེར་ནི། འབྲུག་གི་སྒྲ་གི་མྱིང་སྤྲིན་གྱི་སྒྲ་དབྱངས་ཅན་ཟེར། འབྲུག་སྒྲ་གི་ཆི་རེད་ཟེར་ན་བདག་ཉིད་ཅན་དུ། ཡིད་ལྟར་མྱུར་ཞིང་མགྱོགས་པའི་རྫུ་འཕྲུལ་དང་ལྡན་པ། དེ་ཁྱད་ཆོས་ཆི་ཟིག་ཡོད་གི་ཟེར་ན་ཡིད་བཞིན་དུ་མགྱོགས་གི་ཟེར། སེམས་འདི་ཆི་རེད་ཟེར་ན་གང་ཡིན་སོ་མིན་སོ་ཆི་རེད་ཟེར་ན་ཐོན་ག། ད་འདི་ན་བུད་ཆི་རེད་ཟེར་ན། གན་ན་བུད་སོང་ན་ར་ཆོག། གན་ན་བུད་སོང་ན་ར་ཆོག། རང་གི་ལུས་ཆི་རེད་ཟེར་ན་མི་ཐོན་ས། སེམས་ཆི་རེད་ཟེར་ན་སྔ་མོ་ནས་ཐོན་ད་ག། དེ་ནོ་རྐྱེན་གིས་དེ་ལྟ་བུའི་རང་གི་སེམས་བཞིན་དུ་མགྱོགས་ཤིང་མྱུར་བའི་རྫུ་འཕྲུལ་དང་ལྡན་པ་དེ་ཉིད་ཟེར། སུ་ལ་རྫུ་འཕྲུལ་དེ་ལྡན་གི། རྫུ་འཕྲུལ་དེ་མངའ་མཁན་གི་ཆི་རེད་ཟེར་ན་བདག་ཉིད་ཅན་དེ་སུ་རེད་ཟེར་ན་ལྷ་མོ་དབྱངས་ཅན་མ་རེད། ལྷ་མོ་དབྱངས་ཅན་མ་འདི་གིས་རང་གི་ཡི་དམ་གྱི་ལྷ་གི་བཀའ་བཞིན་དུ། ཡི་དམ་གྱི་ལྷ་གི་བཀའ་བསྐུལ་བ་བཞིན་དུ། སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་གི་ཁ་གི་ཆུ་འཛིན་ཏེ། ཆུ་འཛིན་ཡིན་ན་སྤྲིན་ར། སྤྲིན་གྱི་མངལ་ཁུར་བཟང་བོའི་ནང་ང་ཆི་རེད་ཟེར་ན་ཞུགས་བཏང་ཟིག། ཆི་གེ་ཞུགས་བཏང་ཟིག་ཟེར་ན་ལྷ་ཆེན་པོ་གི་བཀའ་མངགས་ལྟར་ད་ཆི་རེད་ཟེར་ན་ཁྱོད་སོང་བ་ངའི་ཚབ་བྱས་གི་ན་འཆི་བ་མེད་པའི་དངོས་གྲུབ་བྱིན་ན་ཐོངས། དེ་གི་བཀའ་དེ་དང་དུ་བླངས་ངས། སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་གི་ཁ་གི་ཆུ་འཛིན་སྤྲིན་གི་ཆི་རེད་ཟེར་ན་མངལ་ཁུར་བཟང་བོ་གི་ནང་ང་ད་ཆི་རེད་ཟེར་ན་ཞུགས་བཏང་ཟིག། དེའི་ནང་ང་འཛུལ་སོང་ཟིག། དེའི་ནང་ང་ཆི་རེད་ཟེར་ན་བུད་སོང་ཟིག། དེའི་ནང་ང་བུད་སོང་ནོ་གི་རྐྱེན་གིས། མ་གཞིར་ཆི་རེད་ཟེར་ན་ལྷ་མོ་དབྱངས་ཅན་མ་འདི་ཆི་རེད་ཟེར་ན། ངང་རྒྱུད་འཇམ་ནས། རང་གཤིས་ཆི་རེད་ཟེར་ན་དྲང་ནས། སྤྱོད་པ་ཆི་རེད་ཟེར་ན་ཚུལ་ཁྲིམས་ལ་གནས་ནས་འདི་མོ་ཟིག་ར་ཁིར་གེ། འོན་ཀྱང་ད་ལྟའི་སྐབས་འདི་ལ་ལྷ་ཆེན་ན་གཡོ་སྒྱུ་ཡི་གྲོགས་ཀྱི་ཆི་རེད་ཟེར་ན་རོགས་ཡེད་གོ་ནི། གཡོ་སྒྱུ་གི་ཆི་རེད་ཟེར་ན་ཐབས་དེ་བཤམས་རོགས་ཡེད་གོ་ག། དེ་ནོ་གི་རྐྱེན་གིས་ལྷ་མོ་དབྱངས་ཅན་མ་རང་ཉིད་ཀྱི་རང་བཞིན་དྲང་བོ་གི་གློག་གི་འོད་བཟང་བོ་གི་མདངས་དེ་ཡང་ཆི་རེད་ཟེར་ན་རེ་ཞིག་ཉམས་སོང་ཟིག། ད་སྔོན་ཆད་གི་ཆི་རེད་ཟེར་ན་ཁ་མ་དེ་ནས་མ་བསྡད། འདི་ནས་ཏུན་ཧོང་གི་འགྱུར་གི་ཆི་རེད་ཟེར་ན་རཱ་མ་ན་གི་རྟོགས་བརྗོད་གི་ནང་ནས་ཁ་སྐོང་ཟིག། ཏུན་ཧོང་གི་འགྱུར་གི་རཱ་མ་ན་གི་རྟོགས་བརྗོད་གི་ནང་ནས་ཆི་རེད་ཟེར་ན། མ་ཧཱ་དེ་བ་གིས། ལྷ་ཆེན་པོ་གིས། སྲིད་པ་གསུམ་ལ་དབང་བྱེད་པའི་དངོས་གྲུབ་གསོལ་བར་བསམས་པ་དང་། སྐབས་དེ་ད་ཆི་རེད་ཟེར་ན་འཇིག་རྟེན་གི་ཁམས་གསུམ་པོ་འདི་ཆི་རེད་ཟེར་ན་དབང་བསྒྱུར་རྒྱུ་གི་དངོས་གྲུབ་འདི་སྟེར་ར་བཏང་པ་དེ་སེམས་མ་ཆི་རེད་ཟེར་ན་དེ་འདོད་བཏང་ཟིག། ཚིག་ལ་དབང་བའི་ལྷ་མོས། ད་ལྷ་མོ་དབྱངས་ཅན་མ་ར། ལྷ་མོ་དབྱངས་ཅན་མ་གིས་བཤད་རྒྱུ། ས་ལ་དབང་བགྱིད་པར་ཅི་གནང་ཅེས། ཅེས་ཟེར། འོ་ད་ཁྱེད་ཆི་རེད་ཟེར་ན་སྲིད་པ་གསུམ་མ་ཆི་རེད་ཟེར་ན་དབང་བསྒྱུར་ཟེར་བཏང་ནི་ར། ཁིར་གི་དངོས་གྲུབ་དེ་བཏང་ནི་ར། ད་སྲིད་པ་གསུམ་པོ་ཁྱེད་ཆི་རེད་ཟེར་ན་བ་གི་དབང་བསྒྱུར་ས་འཇུག་ནི་མ་རེད། འདི་བསྒྱུར་མཁན་ཆི་རེད་ཟེར་ན་ལྷ་ཡི་མེས་པོ་ཚངས་པ་རེད། དེ་ཡིན་ན་ད་ཁྱེད་ཆི་རེད་ཟེར་ན་ས་འདི་ལ་ཆི་རེད་ཟེར་ན་ཁྱེད་དབང་བྱེད་དེ་ཟེར་ཆི་རེད་ཟེར་ན་ཅེས་དང་། གཞན་གྱིས་ཕྱིར་མི་འགུམ་པར་ཚེ་གཡུང་དྲུང་གསོལ་བར་བསམས་པ་ལ། ཡང་ལྷ་ཆེན་པོ་གིས་ཆི་རེད་ཟེར་ན་སྔོན་ཆད་སྲིན་པོ་གི་རྗེ་བོ་གིས་ཆི་རེད་ཟེར་ན་ཁོ། མདའ་འཕངས་ཚད་ཕོག་པ། ཕོག་ཚད་ཤི་བ། ཕྱིར་མི་འགུམ་པ་འདི་མོ་གི་དངོས་གྲུབ་དགོས་གི་ཟེར་བ་ནི་ར། དེ་ནོ་རྐྱེན་གིས་ཚེ་གི་གཡུང་དྲུང་དེ་ཆི་རེད་ཟེར་ན། གཞན་གྱིས་ཕྱིར་མི་འགུམ་པ། ཚེ་གི་གཡུང་དྲུང་རྡོ་རྗེ་བཞིན་དུ་རྟག་པ། འདི་མོ་གི་དངོས་གྲུབ་སྟེར་རྒྱུ་ཟེར་གོ་དུས་སྐབས་དེ་ཡང་ཆི་རེད་ཟེར་ན་ལྷ་མོ་དབྱངས་ཅན་མ་གིས་བཤད་རྒྱུ། ཁྱེད་བ་གི་མགོ་བོ་གི་ཐོག་མ་རྟ་མགོ་ཅན་རེད། རྟ་གི་མགོ་བོ་དེ་མ་བཅད་གི་བར་དུ་ཁྱོད་མི་ཤི་དེ་ཟེར་དངོས་གྲུབ་དེ་མོ་ཟིག་བྱིན་བཏང་ཟིག། དེས་ན་ཆི་རེད་ཟེར་ན་སྐབས་འདིར་ལྷ་མོ་དབྱངས་ཅན་མ་ཡང་ཆི་རེད་ཟེར་ན་ནམ་རྒྱུན་གྱི་རང་བཞིན་དྲང་བོ་དེ་དོར་ནས་གཡོ་སྒྱུ་གི་སྦྱོར་བ་ལ་ཞུགས་བཏང་ཟིག། དེས་ན་རང་གི་བ་གི་མདངས་བཟང་བོ་ཉམས་སོང་ཟིག་ཟེར་གོ་ནོ་གི་གོ་དོན་འདི་རེད། དེ་ནས་འུ་ཆོས་སྙན་ངག་གི་རྒྱན་བཤད། སྐབས་འདི་ལ་ཆི་ཟེར་ན་དབྱངས་ཅན་མ་གློག་གི་ཕྲེང་བ་ར་རྒྱུད་མང་འདི་དེའི་ཕྱག་མཚན་འདྲ། དབྱངས་ཅན་མ་གི་ཆི་ཟེར་ན་ཕྱག་མཚན་རྒྱུད་མང་འདི་འབྲུག་གི་ཆི་ཟེར་ན་སྒྲ་གི་གཟུགས་སུ་བཀོད་བཏང་། དབྱངས་ཅན་གློག་གི་ཕྲེང་བ་ཟེར། ལྷ་མོ་དབྱངས་ཅན་མ་ཆི་ཟེར་ན་གློག་གི་ཕྲེང་བ་གི་གཟུགས་སུ་བཀོད་ནོ་བར་གན་ན་ཆི་ཟེར་ན་དཔེ་ཅན་ར་དཔེ་གཉིས་ཀྱི་བར་གྱི་དྲུག་སྒྲ་བསྡུས་ཡང་བཏང་། བསྡུས་པའི་གཟུགས་ཅན་གྱི་རྒྱན་ཟེར། རྒྱུད་མང་སྤྲིན་གྱི་སྒྲ་དབྱངས་ཅན་ཟེར། རྒྱུད་མང་གི་ཆི་ཟེར་ན་སྤྲིན་གྱི་སྒྲ་དབྱངས་ཅན་འབྲུག་སྒྲ་གི་གཟུགས་སུ་བཀོད་བཏང་ཟིག། དཔེ་ཅན་ར་དཔེ་གཉིས་ཀྱི་བར་གྱི་དྲུག་སྒྲ་ཡང་བསྡུས་བཏང་ཟིག། ཡང་བསྡུས་པའི་གཟུགས་ཅན་གྱི་རྒྱན་རེད། འོ་ན་དབྱངས་ཅན་གློག་གི་ཕྲེང་བ་ར་རྒྱུད་མང་སྤྲིན་གྱི་སྒྲ་དབྱངས་ཅན་འདི་གཉིས་ཀ་ཆི་ཟེར་ན། མཚུངས་ཆོས་ཆི་ཟིག་ཡོད་གི་ཟེར་ན། ཡུལ་ལྟར་མགྱོགས་ཟེར་གོ་ནོ། དེ་ཆི་ཟེར་ན་ཁི་གཉིས་ཀྱི་མཚུངས་ཆོས་རེད། དཔེ་ཅན་དབྱངས་ཅན་གྱི་སྐབས་འདི་ཆི་ཟེར་ན། ཤིན་ཏུ་ཆི་ཟེར་ན་རྫུ་འཕྲུལ་དང་ལྡན་པ། རྫུ་འཕྲུལ་འདི་ཆི་ཟེར་ན་ཤིན་ཏུ་མྱུར་མོ་ཡིན་པ། དེ་རེད། དཔེ་ཆི་ཟེར་ན། གློག་གི་ཕྲེང་བ་གི་སྐབས་འདི་གློག་ཞགས་འཁྱུག་པ་ལྟ་བུ་ར། དེ་ཡང་ཤིན་ཏུ་མྱུར་བ་ར། དེ་གཉིས་ཀ་ད་ཆི་ཟེར་ན་མཚུངས་ཆོས་ཅི་ལྟ་བུ་རེད་ཟེར་ན། ཡུལ་བཞིན་དུ་མགྱོགས་གི། ལྟར་ཟེར་གོ་ནོ་གི་མཚུངས་པ་གསལ་བྱེད་ཀྱི་སྒྲ་རེད། མགྱོགས་ཟེར་གོ་ནོ་གི་ཆི་ཟེར་ན་དེ་གཉིས་ཀྱི་མཚུངས་པའི་ཆོས་རེད། དེས་ན་དཔེ་རྒྱན་གྱི་ནང་གི་ཆི་ཟེར་ན་ཆོས་དཔེ་རེད། མཁའ་ཡི་ཆུ་འཛིན་ངོས་བཟང་དུ་དེ་ཡོད་ཀ། མཁའ་འདི་ཆི་ཟེར་ན་ཆུ་འཛིན་སྤྲིན་གྱི་གཟུགས་སུ་བཀོད་བཏང་ཟིག། བར་གྱི་དྲུག་སྒྲ་ཡང་ཆི་ཟེར་ན་མ་བསྡུས་ཟིག། དེས་ན་གཟུགས་རྒྱན་གྱི་ནང་ནས་མ་བསྡུས་པའི་གཟུགས་ཅན་གྱི་རྒྱན། ཕྱི་ཤུལ་རང་གི་མདངས་བཟང་ཉམས། འདི་ཆི་ཟེར་ན། རང་བཞིན་བརྗོད་པའི་རྒྱན་གྱི་ནང་གི་ཆི་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་ཟེར་ནོ་དེ་རེད། དེ་གསུམ་པ་བོ་ཆེ། བཞི་བ་བཤད། བཞི་བ་གི་ནང་ན་ཆི་ཟེར་ན་དོན་གྱི་ཆ་ནས་བཤད་ན་དེ་མོ་དོན་ཚན་ཟིག་ག་ལྔ་ཡོད་གི། ལྷ་ཆེན་དབང་ཕྱུག་ཡིན་ན་ཆི་ཟེར་ན་གཞན་དབང་དུ་གྱུར་པའི་ཚུལ་བསྟན་པ། གཉིས་པ་ཡིན་ན་མགྲིན་བཅུ་དགའ་བའི་འགྱུར་བ་དེ་ཕྱི་ལུས་ལ་ཤར་བའི་རྣམ་པ་བསྟན་པ། གསུམ་པ་ཡིན་ན་དབང་ཕྱུག་གི་གཡོ་སྒྱུའི་མཚང་དབུག་པ། བཞི་བ་ཡིན་ན་མགྲིན་བཅུ་གི་རེ་བ་དེ་དོན་གྱིས་ཉམས་པའི་ཚུལ་བརྗོད་པ། ལྔ་བ་ཡིན་ན་མགྲིན་བཅུ་གཡོ་འོག་ཏུ་ཚུད་དེ་དགའ་བ་སྐྱེ་བའི་ཚུལ་བསྟན་པ། འདི་མོ་ཟིག་གི་དོན་གྱི་ཆ་ནས་བཤད་ན། འདི་མོ་རིམ་པ་ལྔ་འགེངས་རྒྱུ། དེའི་ནང་ནས་དང་པོ་ཡིན་ན་ཆི་ཟེར་ན། གེ་སར་རྡུལ་ཚོགས་ལ་སྲེད་པའི། པད་མ་གཞོན་ནུ་བུང་བ་ལ། ངོ་འཛུམ་ནག་པོར་འདོད་པ་ནི། རང་དབང་གསོད་བྱེད་གདུང་བའི་གྲོགས་ཟེར་གོ་ནོ། འདིའི་གོ་དོན་ཆི་རེད་ཟེར་ན། ལས་ཀྱི་གཤིན་རྗེ་འདི་ཆི་རེད་ཟེར་ན་དབང་བཙན་པའི་མཐུ་ལས། ལྷ་ཆེན་པོ་རང་ཉིད་ལ་འཆི་བ་མེད་པའི་དངོས་གྲུབ་སྟེར་བའི་ནུས་པ་ཆི་རེད་ཟེར་ན་མེད་གི། དཔེ་འཇོག་རྒྱུ་ན་ཅི་ལྟ་བུ་རེད་ཟེར་ན། ནམ་མཇུག་འཆར་ཁ་གི་དུས་སུ། ཉི་མ་ཤར་ཁ་གི་དུས་སུ་ཟེར་གོ་ནི་ར། ནམ་མཇུག་འཆར་ཁ་གི་དུས་འདི་ལ། མེ་ཏོག་གི་པད་མ། པད་མ་གཞོན་ནུ་ཟེར་གོ་ནོ་འདི་ཆི་རེད་ཟེར་ན། པད་མ་གི་གཞོན་ནུ་གི་གཟུགས་སུ་བཀོད་ནི་མ་རེད། གསར་སྐྱེས་པད་མ་ཟེར་གོ་ནོ་གི་ནང་དོན་འདི་རེད། གསར་དུ་སྐྱེས་པའི་པད་མ། འདི་ཐམས་ཅད་ཀྱིས། རང་གི་ལུས་སུ་སྐྱེས་པའི་མེ་ཏོག་གི་གེ་སར་ར། མེ་ཏོག་གི་གེ་སར་གི་རྡུལ་ཚོགས་དེ་ལ་ཆགས་ཤིང་སྲེད་པའི་དབང་གིས། དེ་ལ་ཆི་རེད་ཟེར་ན་ཞེན་པའི་དབང་གིས། གེ་སར་འདི་དག་གྲང་རེག་གིས་སྐུམ་པའི་ཆེད་དུ་དོགས་ནས། ཁོས་ཆི་རེད་ཟེར་ན། མེ་ཏོག་གི་ཟེའུ་འབྲུ་འདི་ཐམས་ཅད་ད། ད་སྔ་མོ་ཡིན་ན་ཆི་རེད་ཟེར་ན་ཉི་མ་ཤར་ཁ་ཡིན་ན་ད་ཙི་གེ་གྲང་ག། དེས་ན་ཆི་རེད་ཟེར་ན་གྲང་རེག་གི་སྐུམ་པོ་འདི་གིས་ད་ཁོས་མེ་ཏོག་གི་གེ་སར་འདི་རིགས་ཆི་རེད་ཟེར་ན་འཇོམས་རྒྱུ་རེད་པ། འདི་རིགས་གསོད་རྒྱུ་རེད་པ་དེ་འདོད་ལས། འདབ་མ་ཐམས་ཅད་ཀྱི་ཆི་རེད་ཟེར་ན། གེ་སར། འདབ་མ་ཐམས་ཅད་ཆི་རེད་ཟེར་ན་གེ་སར་ར་ཆི་རེད་ཟེར་ན་འཁྱུད་བསྡད་བཏང་། མགོ་བོ་འདི་ད་ཆི་རེད་ཟེར་ན་བཏུམས་སོང་ཟིག། མེ་ཏོག་གི་ཁ་ཟུམ་སོང་ཟིག་ཟེར་གོ་ནི་རེད་ད། མེ་ཏོག་གི་ཁ་ཟུམ་སོང་ནོ་དེ་གིས་ཆི་རེད་ཟེར་ན། སྦྲང་རྩི་འཛིན་པའི་བུང་བ་ཐམས་ཅད་ལ་མ་རངས་པའི་སྒོ་ནས་ངོ་འཛུམ་ནག་པོར་སྟོན་པར་འདོད་པ་དང་མཚུངས་མོད། ད་ཁྱེད་ཆོ་ཆི་རེད་ཟེར་ན་སྦྲང་རྩི་ལེན་གི་མ་ཡོང་ཟིག། ངའི་ཟེའུ་འབྲུ་འདི་ཐམས་ཅད་ད་ད་སྐབས་ད་ཆི་རེད་ཟེར་ན་གྲང་རེག་གི་སྐུམ་པོ་གིས་ཁྱེར་ལ་ཁ་ཟིག་ཡོད་གི། དེ་ཁྱེར་སོང་ན་ཁྱེད་ཀྱིས་ནམ་ཡིན་ད་ར་ཆི་རེད་ཟེར་ན་སྦྲང་རྩི་ལེན་ཐུབ་རྒྱུ་མ་རེད། དེས་ན་ད་ད་སྐབས་ཀྱི་སྐབས་འདི་ད་ཁྱེད་ཆོ་སྦྲང་རྩི་ལེན་གི་མ་ཡོང་ཟིག། དེ་ཟིག་ད་ཆི་རེད་ཟེར་ན་རང་གི་ཆི་རེད་ཟེར་ན་གྲོགས་པོ་བུང་བ་འདི་ལ་ཡང་ཆི་རེད་ཟེར་ན། མ་དགའ་ནོ་གི་ཆི་རེད་ཟེར་ན་སྒོ་ནས་ངོ་འཛུམ་ནག་གི་བསྡད་གི། དེ་ནག་གི་བསྡད་ནོ་དེ་ཆི་རེད་ཟེར་ན་དོན་དམ་པ་གི་སྒོ་ནས་བཤད་ན། བུང་བ་ལ་ཆི་རེད་ཟེར་ན་ངོ་འཛུམ་ནག་ནི་མ་རེད། རང་དབང་གསོད་བྱེད་གདུང་བའི་གྲོགས་ཟེར་གོ་ནོ། ཁྱོད་རང་དབང་མེད་གི། ད་གྲང་རེག་གི་སྒོ་ནས་ད་ཆི་རེད་མེ་ཏོག་འདི་ཁ་བཀད་མ་ཐུབ་པ་མ་གཏོགས། དེ་ཆི་རེད་ཟེར་ན། གེ་སར་གི་ཆི་རེད་ཟེར་ན་རྡུལ་ཚོགས་འདི་ལ་སྲེད་བསྡད་བཏང་། འདི་ཆི་རེད་ཟེར་ན་གྲང་རེག་གི་བ་མོ་གིས་འཇོམས་རྒྱུ་རེད་པ་འདོད་ལས་ཆི་རེད་ཟེར་ན་དེ་སྐྲག་ནི་མ་རེད། རང་གི་གཞན་དབང་ང་ཆི་རེད་ཟེར་ན་གྱུར་སོང་ནི་རེད། རང་དབང་འདི་ཆི་རེད་ཟེར་ན་བྲལ་སོང་ཟིག། དེ་ད་ཆི་རེད་ཟེར་ན། དེ་གི་མྱ་ངན་གིས་མནར་བསྡད་ནོ་མ་གཏོགས་ཁིར་གི་རང་དབང་ན་མེད་གི་ཟེར་གོ་ནོ་ནང་དོན་འདི་རེད།